ສະບາຍດີຈ້າ ພໍ່ແມ່ພີ່ນ້ອງ, ມື້ນີ້ກໍມາຂະຫຍາຍພັນຜັກຫອມເລີຍເນາະພີ່ນ້ອງເນາະ. ມື້ນີ້ເຮົາກໍເກັບຜັກຫອມເລີຍມາຫຼາຍໆ ພີ່ນ້ອງເອີຍ ນີ້ເດ້ ງາມຂະໜາດເລີຍ. ອັນນີ້ກໍຄືຊິມາຂະຫຍາຍພັນເນາະພີ່ນ້ອງເນາະ. ມື້ນີ້ຊິມາສອນພີ່ນ້ອງຂະຫຍາຍພັນຜັກຫອມເລີຍເດີພີ່ນ້ອງ. ຜັກຫອມເລີຍນີ້ກໍຈະຂະຫຍາຍພັນຈາກຕົ້ນເລີຍເນາະພີ່ນ້ອງ. ຄັນທາງບ້ານເຮົາກໍເອີ້ນແຕກຕ່າງກັນໄປເນາະ, ບາງຄົນກໍຫອມແບ່ງ ບາງຄົນກໍຜັກຫອມເລີຍຫັ້ນນະ, ຜັກບົ່ວເລີຍຫັ້ນນະ ບ້ານເຮົາກໍໄດ້ພີ່ນ້ອງເອີຍ. ນີ້ເດ້ ມາແລ້ວເຮົາກໍຊິມາຕັດຈັ່ງຊີ້ລະ, ຕັດສັ້ນໆ ພີ່ນ້ອງ, ຕັດສັ້ນໆ ປະມານຄືບໜຶ່ງເນາະ. ແລ້ວກໍຕັດຮາກອອກນຳເນາະ ໃຫ້ມັນສັ້ນໆເນາະ ເພື່ອອັນນັ້ນ ເລັ່ງການຈະເລີນເຕີບໂຕ ເລັ່ງການແຕກຮາກໃໝ່ຂອງເຂົາເນາະ, ເຮົາກໍຕ້ອງຕັດອອກ. ຄັນທຽບວ່າຕັດກັບບໍ່ຕັດ ຕົວໃດດີກວ່າເນາະ? ຕັດດີກວ່າເນາະພີ່ນ້ອງ, ເພາະວ່າຕັດມັນຈະເລັ່ງເນາະ, ກໍຄືມັນຈະເລັ່ງການແຕກຮາກ ມັນກໍຈະໂຕໄວກວ່ານະ. ຄັນເຮົາບໍ່ຕັດ ຕັດໃບຕັດຮາກ ມັນກໍຈະຍາກເນາະພີ່ນ້ອງເນາະ.